ମାଗୋ ଜୟ ଆଦି ଶକ୍ତି ସିଦ୍ଧି ଶାରଳା, ସଚରାଚର ବ୍ରହ୍ମାଣ୍ଡେ ତୋର ଲୀଳା। ଜୟ ଆଦି ଶକ୍ତି ସିଦ୍ଧି ଶାରଳା, ସଚରାଚର ବ୍ରହ୍ମାଣ୍ଡେ ତୋର ଲୀଳା। ଏ ଦୁଷ୍ଟ ଦୈତ୍ୟ ବଳ ଦର୍ପ ଦଳିନୀ, ଏ ଦୁଷ୍ଟ ଦୈତ୍ୟ ବଳ ଦର୍ପ ଦଳିନୀ। ତୁ ବଡ଼ ଦୟାବତୀ ଠାକୁରାଣୀ, ବଟୁ ତୋ ମହାମହିମା। ଆର୍ ତୋ ମହିମା ମୁଖେ କେ ବର୍ଣ୍ଣି ପାରିବ, ମାହେଶ୍ୱରୀ, ମାହେଶ୍ୱରୀ ଗୋ, ମାହେଶ୍ୱରୀ ମା। ଏ ଯହୁଁ ବ୍ରହ୍ମା ବିଷ୍ଣୁ ହେଲେ ବଣା, ମାହେଶ୍ୱରୀ ଗୋ। ମାଗୋ ମୁହିଁ ତୋର ପୁତ୍ର ଅଧମ ମୂର୍ଖ, କିମ୍ପାଇ ମୋ ଠାରେ କରିଛୁ ଟେକ, କରିଛୁ ଟେକ ମା, କରିଛୁ ଟେକ। ଯଜ୍ଞ ଅନଳୁ ମା ହୋଇଲୁ ଜାତ। ଯଜ୍ଞ ଅନଳୁ ମା ହୋଇଲୁ ଜାତ। ଆର୍ ଦଶଭୁଜା ଦୁର୍ଗା ତୋ ନାମ ଖ୍ୟାତ, ଖଣ୍ଡା ଖର୍ପର ତ୍ରିଶୂଳ। ଆର୍ ରକ୍ତେ ଜର ଜର କରିଲୁ ପ୍ରହାର। ମାଗୋ ରକ୍ତେ ଜର ଜର ତୁଇ କରିଲୁ ପ୍ରହାର। ଆର୍ ମାହେଶ୍ୱରୀ ସୁରେଶ୍ୱରୀ ଗୋ, ତୋର ପାଦେ ଗଲି ଶରଣ। ମାହେଶ୍ୱରୀ ସୁରେଶ୍ୱରୀ ଗୋ, ତୋର ପାଦେ ଗଲି ଶରଣ। ସଖା ହୋ, ଆଜି ଯେନ୍ ମାକେ ଡାକଲା ପିଲା, ହଁ, ହଁ। ଆମର ଡାକ ଶୁନଲେ କି ନି ବୋଲୁଛେ? ପଚରାସି ଟିକେ। କାହାକେ? ମାକେ। ପଚରା। ମା ନାଇଁ ଶୁନବାର୍ ପିଲା। ନାଇଁ ଶୁନବାର୍? ହଁ, ହଁ। କେନ୍ତା କର୍ମା ବୋଲୁଛ? ଟିକେ ଭାବ ଭକ୍ତି ଲଗେଇକି ଡାକବାକେ ପଡବା। ହେନ୍ତା କାଏଁ? ହଁ, ହଁ, ହଁ। ବାବୁରେ, ଆଜି ଟିକେ ଭାବ ଭକ୍ତି ଲଗେଇକରି ଡାକବାକେ ପଡବା। ହଁ, ହଁ, ହଁ। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ମା ତ ଆଦି ଶକ୍ତି ମାହେଶ୍ୱରୀ ମା। ଗମ୍ଭୀରାନୁ ଆ, ଆ ବାହାରି, ଆ ବାହାରି। ହେ ତୋର ଗମ୍ଭୀରାନୁ ଆନୋ ବାହାରି, ଆ ବାହାରି। ବାବୁରେ, ତେଣୁକରି ସନ୍ତ କବି ଭୀମ ଭୋଇ ପଦଟିଏ ପ୍ରମାଣ କରି ଲେଖିଛନ୍ ବାବୁ। କାଁ ବୋଇଲେ? ମା ତାର ପଦ୍ମକୁ ଯେ ଭଜି ପାରିଛି ପ୍ରଳୟ ପ୍ରଳୟରୁ ହେବ ପାର। ଅନାଦି ପୁରୁଷ କରନ୍ତି ତାହାଙ୍କୁ ଜନ୍ମ ମରଣୁ ଉଦ୍ଧାର। ମାର ସେବା କରିଥିଲେ, ହଁ, ହଁ, ବାପାଙ୍କୁ ପାଇ ହେସି ପିଲା। ଏ ବାବୁ। ହଁ, ହଁ। ମାତାଙ୍କୁ ସେବିଲେ ସିନା ପିତାଙ୍କ ଭେଟ ପାଇ। ସତ୍ କଥା। ଅନାଦି ଜରେ ହେଲେ ଆଦି ଦିଏ ଖାଇ। ଆଦି ଦିଏ ଖାଇ ବାବୁ। ମା ଜାନସି ବାପ ଆର୍ ମନ ଚିନସି ପାପ। ପାପ। ହେ ମାକେ ସେବା କଲେ ଯାଇକରି ତାର ସାଙ୍ଗେ ବାପା ମାନେ ପଲେଇ ଆସବେ। ଆସବେ ତ। ହଁ। ବାବୁରେ, ଡାକ ଦେମା ପିଲା। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ମା ତ ଆଦି ଶକ୍ତି ମାହେଶ୍ୱରୀ ମା। ଗମ୍ଭୀରାନୁ ଆ, ଆ, ଆ ବାହାରି, ଆ ବାହାରି ମା। ଗମ୍ଭୀରାନୁ ଆନୋ ବାହାରି, ଆ ବାହାରି। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ଆନ ଆନ ବାହାରେ, ବାହାରେ। ଗମ୍ଭୀରା ନୁ ଆନ ବାହାରେ, ବାହାରେ ମା। ଗମ୍ଭୀରା ନୁ ଆନ ବାହାରେ, ବାହାରେ। ଆରେ ନୁହେଁ ସେ କାଁ ତୁଇ ମଙ୍ଗଳା, ମୋର୍ ବେଟେ ହେଳା। ନୁହେଁ ସେ କାଁ ତୁଇ ଦେବୀ, ମୋର୍ ବେଲକେ ହେଉଛୁ ଭାବି। ଡାକୁଛେଁ ମୁଇଁ କେତେ ଆଶା କରି ଗୋ। ଡାକୁଛେଁ ମୁଇଁ କେତେ ଆଶା କରି ମା। ଗମ୍ଭୀରା ନୁ ଆ, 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 ବାହାରେ, ଆ, ବାହାରେ ମା। ଗମ୍ଭୀରା ନୁ ଆନ ବାହାରେ, ଆ, ବାହାରେ। ଗମ୍ଭୀରା ନୁ ଆନ ବାହାରେ ମା। ଗମ୍ଭୀରା ନୁ ଆନ ବାହାରେ, ଆ, ବାହାରେ। ବାବୁରେ, କାଣା ହେଇଛେ ପିଲା? କାଣା ହେଇଛେ? ଆର୍ ଛୁଆ କାନ୍ଦୁଥିଲେ ମା'କେ ଚିଆସି ଲୁକୁଛେ କାନି ଧରି। ମତୁ ଯଦି ତତେ ନି ଚିଆଲା, ମା ହେଲୁ କାଏଁ କରି? ଛୁଆ କାନ୍ଦୁଥିଲେ ମା'କେ ଚିଆସି ଲୁକୁଛେ କାନି ଧରି। ମତୁ ଯଦି ତତେ ନି ଚିଆଲା, ମା ହେଲୁ କାଏଁ କରି? ଡାକୁଛେଁ ମୁଇଁ କେତେ ଆଶା କରି ଗୋ। ଡାକୁଛେଁ ମୁଇଁ କେତେ ଆଶା କରି ମା। ଗମ୍ଭୀରା ନୁ ଆନ ବାହାରେ, ଆ ବାହାରେ ମା। ଗମ୍ଭୀରା ନୁ ଆନ ବାହାରେ, ଆ ବାହାରେ। ଗମ୍ଭୀରା ନୁ ଆନ ବାହାରେ ମା। ଗମ୍ଭୀରା ନୁ ଆନ ବାହାରେ, ଆ ବାହାରେ। ତ ବାବୁରେ, ଆଜି ନାଇଁ ଶୁନବାର୍ ପିଲା। ଏ ବାବୁ। ହଁ, ହଁ। ମା'କେ ଡାକଲେ ବି ଶୁନସନ୍। ହଁ, ହଁ। ଆର୍ ନାଇଁ ଡାକଲେ ବି ଶୁନସନ୍। ସତ୍ କଥା ରେ ବାବୁ। କାଁ କରିବ ହେଲେ? କାଁ କରିବ ହେଲେ? ଯେହେତୁ 10 ମାସ 10 ଦିନ ଗର୍ଭରେ ଧାରଣ କରିଛନ୍। ଜନ୍ମ ଦେଇଛନ୍। ଜନ୍ମ ଦେଇଛନ୍। ହଁ, ହଁ। ମା ବାଧ୍ୟ ଶୁନିଛନ୍। ହେନ୍ତା କେ? ହଁ, ହଁ। ତ ବାବୁରେ, ହଁ। ହେଲେ ଆଜି ଟିକେ ଲୀଳା ଟିକେ ଆରମ୍ଭ କର୍ମା। ନାଇଁ କେଁ? ହଁ, ହଁ, ହଁ। ଆର୍ ଜୟ ଜୟ ଗିରିଧାରୀ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀ କୃଷ୍ଣ ଜୟ ଦାମୋଦର। ଜୟ ଶ୍ରୀ କୃଷ୍ଣ ଜୟ ଦାମୋଦର, ଜୟ ଘନଶ୍ୟାମ ରାଧିକାର ବର ତୁମ୍ଭ ପାଦେ। ଆରେ ଏହି ଆଜ୍ଞା ହେଉ ନିଶ୍ଚିନ୍ତରେ ରହୁ ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ହେ। ଆଜି ଗାଇବି କୃଷ୍ଣ ଚରିତ୍ର, ଏ ଆଜି ଗାଇବି କୃଷ୍ଣ ଚରିତ୍ର ଦୀନବନ୍ଧୁ ହେ। ସଖା ହୋ, ତ କେନ୍ତା କର୍ମା ବୋଲୁଛ? ଆଗକେ ଟିକେ ଯିବାକେ ପଡବା। ବାବୁରେ, କାଣା ଅଛେ କଥା? କାଣା ଅଛେ? ଯେତେବେଲେ କୃଷ୍ଣ ଭଗବାନ ଜନ୍ମ ନେଇଥିଲେ, ଯେତେବେଲେ କୃଷ୍ଣ ଭଗବାନ ଜନ୍ମ ହେଇଛନ୍ ବାବୁ, ହଁ, ହଁ, ହଁ। ତାର ଗୁଟେ କାରଣ ଅଛେ ପିଲା। କାଁ କାରଣ ଅଛେ? କାଣା ଅଛେ? କାଣା ଅଛେ? ବାବୁରେ, ହଁ, ହଁ। ଯେତେବେଲେ କାଣା ହେଇଛେ? କାଣା ହେଇଛେ? ସେ ଦେବକୀ ମା ଜନ୍ମ ଦେଇଛନ୍ ସତ୍ କଥା। ହେଲେ ଯଶୋଦା ମା ପାଳନ କରିଛନ୍। ପାଳନ କରିଛନ୍। ହଁ, ହଁ। ବହୁତ ଦୁଃଖ ପାଇଛନ୍ ଦେବକୀ ମା। ବହୁତ ସତ୍ କଥା ରେ ବାବୁ। ହଁ, ହଁ। ଆର୍ ଧନ୍ୟ ଗୋ ମା, ଏ ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ଆର୍ ଜନ୍ମ କରି ମତେ ନ ଧରିଲୁ ଟିକେ ମା, ନ ଧରିଲୁ ଖାକେ। ଆର୍ ଜନ୍ମ କରି ମତେ ନ ଧରିଲୁ ଟିକେ ମା, ନ ଧରିଲୁ ଖାକେ। ଆରେ ଇଟା ତୋର ବିଡ଼ମ୍ବନା ମା। ଆର୍ ଧନ୍ୟ ଗୋ ମା, ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ଧନ୍ୟ ଗୋ ମା, ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ଆଗୋ ଛଅ ଗୋଟି ପୁତ୍ର ଜନମ କଲୁ। ସପ୍ତମ ଗର୍ଭକେ ଉଦ୍ଗାରି ଦେଲୁ ଗୋ, ଉଦ୍ଗାରି ଦେଲୁ। ବାବୁରେ, ଯେତେବେଲେ ଦେବକୀ ମା ଛଅଟା ପୁତ୍ରକେ ଜନ୍ମ ଦେଇଛନ୍, ହେଲେ କାହାକେ ବି କୂଳରେ ଧରି ନି ପାରଲେ ପିଲା। ଧରି ନି ପାରଲେ। କାଏଁ କରି ଜାନିଛୁ? କାଁ ହେଲା ଯେ? ସେଇ କଂସାସୁର ମାରି ଦଉଥିଲା ବାବୁ, ଅତ୍ୟାଚାର କରି ଚାଲିଥିଲା। ସେଇ ସମୟରେ କାଣା ହେଇଛେ? କାଣା ହେଇଛେ? ଆଗୋ ଛଅ ଗୋଟି ପୁତ୍ର ଜନମ କଲେ। ସପ୍ତମ ଗର୍ଭକେ ଉଦ୍ଗାରି ଦେଲୁ ଗୋ, ଉଦ୍ଗାରି ଦେଲୁ। ଅଷ୍ଟମରେ ମତେ ଗୋ ଜନ୍ମ କରି ସତେ, ଅଷ୍ଟମରେ ମତେ ଗୋ ଜନ୍ମ କରି ସତେ। ଆର୍ ଯଶୋଦାକୁ ଦେଲୁ ସିନା। ଧନ୍ୟ ଗୋ ମା, ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ଓ! ଯେତେବେଲେ ଦେବକୀ ମା ଜନ୍ମ ଦେଇଛନ୍, ହଁ, ହଁ, ହଁ। ଷଡ଼ଗଟି ପୁତ୍ରକେ ଧରି ନି ପାରଲେ, କୃଷ୍ଣ ଭଗବାନକେ ବି ଧରି ନି ପାରଲେ। ହଁ, ହଁ। ଯଶୋଦା ମା ତାଙ୍କୁ ଦେଇ ଦେଇଛନ୍ ବାବୁ। ହଁ, ହଁ। କାଏଁ କରି? ଇ ବ୍ରହ୍ମାଣ୍ଡକେ, ଇ ପୃଥିବୀକେ ରକ୍ଷା କରବାର ଲାଗି ବାବୁ। ଆଚ୍ଛା, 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 ଆଚ୍ଛା। ଆର୍ ମତେ ଜନ୍ମ କଲୁ ବଲି ଗୋ ମାତା। କଂସକୁ ମାରି ରଖିଲି ଜଗତ ଗୋ, ରଖିଲି ଜଗତ। ମତେ ଜନ୍ମ କଲୁ ବଲି ଗୋ ମାତା। କଂସକୁ ମାରି ରଖିଲି ଜଗତ ଗୋ, ରଖିଲି ଜଗତ। ମାର୍ ପାଦ ଧୂଳି ମୋର୍ ମୁଣ୍ଡେ ହେଉ ବଲି, ମାର୍ ପାଦ ଧୂଳି ମୋର୍ ମୁଣ୍ଡେ ହେଉ ବଲି। ଆର୍ ବିପିନର ଇ ଭାବନା। ଧନ୍ୟ ଗୋ ମା, ତୋର୍ ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ବାବୁରେ, ଏହିପରି ଭାବରେ କୃଷ୍ଣ ଭଗବାନ ଜନ୍ମ ହେଇଥିଲେ। ଜନ୍ମ ହେଇଥିଲେ। ହେଲେ ତାଙ୍କର ସଙ୍ଗେ ଆର୍ ଜଣେ ଜନ୍ମ ହେଇଛନ୍ ବାବୁ। କିଏ? କିଏ ଜନ୍ମ ହେଇଛେ? କିଏ ଜନ୍ମ ହେଇଛେ ବାବୁରେ? ଯେତେବେଲେ କଂସ ଉନ୍ମାଦ କଲା, ତ୍ରିଭୁବନ ଯାକ କମ୍ପି ଉଠିଲା ବାବୁ। ଯେତେବେଲେ ତ୍ରିଭୁବନ କମ୍ପି ଉଠିଲା, ହେ ବାସୁକୀ ମାତା, ଧରତ୍ରୀ ମାତା ପୃଥିବୀକେ ଧରି ନି ପାରଲେ। ଧରି ନି ପାରଲେ। ଆରେ ବିଷ୍ଣୁ ଭଗବାନ ନିକେ ଯାଇଛନ୍। ବେଶ, ବେଶ। ଆର୍ କହିଛନ୍, କାଁ ବୋଲୁଛନ୍? ହେ ପ୍ରଭୁ ବିଷ୍ଣୁ ଭଗବାନ, ହଁ। ତୁମର ବ୍ରହ୍ମାଣ୍ଡ ତୁମେ ରଖ। ବେଶ। କଂସ ଯଦି ଚାଲିଗଲା, ମୁଇଁ ଧରତ୍ରୀକେ ସମ୍ଭାଳି ନାଇଁ ପାରୁଛେ। ସମ୍ଭାଳି ନାଇଁ ପାରୁଛେ। ଆର୍ ତମେ ଏଥିର୍ ଲାଗି କିଛି ପ୍ରତିକାର କର। ବେଶ। ତ ବିଷ୍ଣୁ କାଏଁ ବୋଲିଛନ୍ ବାବୁ? କାଁ ବୋଇଲେ? ସାଧୁ ସନ୍ଥ ଜନେ କର ଶ୍ରବଣ। ସାଧୁ ସନ୍ଥ ଜନେ କର ଶ୍ରବଣ, ବୁଝାଇ କହିବି ଭାରତ ଜ୍ଞାନ। ଦାନବଙ୍କ ଭାରା ସହି ନ ପାରି, ଆର୍ ବିଷ୍ଣୁଙ୍କୁ ବସୁଧା କଲେ ଗୁହାରି ଯେ। ଆର୍ ମୁଁ ବଇଲି ତୁହି ଯାଅ। ଆଗୋ ମର୍ତ୍ତ୍ୟ ଜନ୍ମ ହେବି ମୁଇଁ ଭାରା ନିବାରିବି। ଆଗୋ ମୁଇଁ ମର୍ତ୍ତ୍ୟ ଜନ୍ମ ହେବି ଭାରା ନିବାରିବି। ଆରେ ଏଥକୁ ବ୍ୟଥା ନ କର ଗୋ ବସୁଧା। ଏଥକୁ ବ୍ୟଥା ନ କର। ଆଚ୍ଛା। ଏଥକୁ ବ୍ୟଥା ନ କର ଗୋ ବସୁଧା, ଏଥକୁ ବ୍ୟଥା ନ କର। ବାବୁରେ, ସେ ବସୁଧା ମାତାଙ୍କୁ ବିଷ୍ଣୁ ଭଗବାନ କହିଲେ, କାଁ ବୋଇଲେ? ହେଥିର୍ ଲାଗି ତମେ ଚିନ୍ତା ନାଇଁ କର। ଚିନ୍ତା ନାଇଁ କର। ତାର ପ୍ରତିକାର ମୁଇଁ କରମି ବୋଇଲେ। ବେଶ, ବେଶ। ଆର୍ ସେଇ ବିଷ୍ଣୁ ଭଗବାନ ଚିନ୍ତା କରିଛନ୍। କାଁ ବୋଇଲେ? କାଣା କରିଛନ୍ ବାବୁ? ହଁ, ହଁ, ହଁ। ଆଗୋ ବିଷ୍ଣୁ ଯାଇ ଭୈରବୀଙ୍କୁ କହିଲେ, ମର୍ତ୍ତ୍ୟେ ଜନ୍ମ ହୁଅ ଯଶୋଦାଙ୍କ ଉଦରେ। ଉଦରେ। ଆଗୋ ବିଷ୍ଣୁ ଯାଇ ଭୈରବୀଙ୍କୁ କହିଲେ, ମର୍ତ୍ତ୍ୟେ ଜନ୍ମ ହୁଅ ଯଶୋଦାଙ୍କ ଉଦରେ। ମୁଁ ଜନ୍ମିବି କଂସ ବନ୍ଦିଶାଳରେ, ଆର୍ ବସୁଦେବ ମତେ ନେବେ ରାତ୍ରରେ ଯେ ମୁଁ ଗୁପ୍ତେ ଯିବି ଗୋପପୁର। ଆର୍ ଯଶୋଦା ସ୍ତନରେ କ୍ଷୀର ମୁଁ ଖାଇବି, ଆର୍ ଯଶୋଦା ସ୍ତନରେ କ୍ଷୀର ମୁଁ ଖାଇବି। ଆର୍ କରବାରେ ପ୍ରତିକାର ଗୋ ଭୈରବୀ। କରବାରେ ପ୍ରତିକାର। ବାବୁରେ, ବିଷ୍ଣୁ ଭଗବାନ ଯାଇକରି ସେ ଭୈରବୀ ମାତାଙ୍କୁ କହିଛନ୍, ହଁ, ହଁ। ତମେ ଯଶୋଦା ଗର୍ଭରେ ଜନ୍ମ ହେଲେ ମୁଇଁ ଦେବକୀ ଗର୍ଭରେ ଜନ୍ମ ହେମି। ଆର୍ ଏତ୍କି ପ୍ରତିକାର କର ବୋଲିକରି ଯେତେବେଲେ ବିଷ୍ଣୁ ଭଗବାନ କହିଛନ୍, ବେଶ, ବେଶ। କାଣା ହେଇଛେ ରେ ବାବୁ? ଆଚ୍ଛା। ଆଗୋ କଂସ ତତେ ଧରି ମାରିବା କ୍ଷଣି ଖସି ପଲାଇବୁ ଶୂନ୍ୟକୁ ପୁଣି। क्या बात, क्या बात! କଂସ ଦାଉରୁ ମୁଁ ରକ୍ଷା ପାଇବି, ଆରେ ନନ୍ଦ ଭବନରେ ସୁଖେ ବଢ଼ିବି ଯେ ନ ଜାଣିବ କଂସାନର। ଆର୍ ତତେ ଥୋଇ ମତେ ଗୋପାଳ ଟାଇ ନେବେ। ଆଗୋ ତତେ ଥୋଇ ମତେ ଗୋପାଳ ଟାଇ ନେବେ। ଆର୍ ଚଳିବୁ ତୁ ବନ୍ଦୀଶାଳା ଗୋ ଭୈରବୀ। ଚଳିବୁ ତୁ ବନ୍ଦୀଶାଳ, ଚଳିବୁ ତୁ ବନ୍ଦୀଶାଳ ଗୋ ଭୈରବୀ। ଚଳିବୁ ତୁ ବନ୍ଦୀଶାଳ। ବାବୁରେ, ଯେତେବେଲେ ଭୈରବୀ ମାତାଙ୍କୁ କହିଛନ୍ ବିଷ୍ଣୁ ଭଗବାନ, ଭୈରବୀ ମାତା କାଁ ବୋଲିଛନ୍? ବାବୁରେ, ଆଗୋ ଭୈରବୀ ବଇଲା ଯିବି ଅବଶ୍ୟ, ଯଶୋଦା ଗର୍ଭେ ଥିବି 5 ମାସ। 5 ମାସ। ସେ ଭୈରବୀ କହିଛନ୍, ଯିବାରଟା ଯିମି। ହଁ। ହେଲେ ସେ ଯଶୋଦା ଗର୍ଭରେ ମୁଇଁ 5 ମାସ ନ ରହେ। 5 ମାସ ନ ରହେମି। ଅଧିକା ମୁଇଁ ନି ରହିପାରେ ବୋଇଲେ। ବେଶ, ବେଶ। ଆଗୋ ଭୈରବୀ ବଇଲା ଯିବି ଅବଶ୍ୟ, ଯଶୋଦା ଗର୍ଭେ ଥିବି 5 ମାସ। ସତ୍ୟ କର କଥା ଏକ ମାଗିବି, ଆର୍ ସତ୍ୟ ଲଙ୍ଘିଲେ ତୋ ବଂଶ ଖାଇବି ଯେ ଶୁଣ ପ୍ରଭୁ ନରହରି। ଆର୍ 50 ସହସ୍ର କବନ୍ଧ ମାରିଣ, ଆର୍ ବାବୁରେ 50 ସହସ୍ର କବନ୍ଧ ମାରିଣ, ଆର୍ ଯେବେ ଦେବୁ ମତେ ବଲି ବନମାଳୀ। ତୋର ସଙ୍ଗତେ ଯିବି ଚଳି। ଯେବେ ଦେବୁ ମତେ ବଲି ବନମାଳୀ। ତୋର ସଙ୍ଗତେ ଯିବି ଚଳି। ବାବୁରେ, ସେ ଭୈରବୀ ମାତା କହେଲେ, ଯିବାରଟା ଯିମି, ହେଲେ ଗୁଟେ ସତ୍ୟକର କଥା ମାଗମି ତତେ, ତୁଇ ଯଦି ହଁ ବଲବୁ ବଲେ ମୁଇଁ ଯିମି ବୋଲିଛନ୍। ନାହେଲେ ନାଇଁ ଯା ବୋଇଲେ। ନାହେଲେ ନାଇଁ ଯା ବୋଇଲେ। ବେଶ, ବେଶ। 50,000 ଯୋଦ୍ଧାର ରକ୍ତ ମତେ ଯଦି ଦେବୁ, ବେଶ, ବେଶ। ତାପରେ ଯେ ମୁଇଁ ତୋର କଥା ମାନମି ବୋଲିଛନ୍। ନାହେଲେ ନାଇଁ ଯା ବୋଇଲେ। ବାବୁରେ, ସେ ବିଷ୍ଣୁ ଭଗବାନ କେନ୍ତା କରମି ବୋଲି ଚିନ୍ତା କରିଛନ୍। ହଁ, ହଁ। ହେଲେ ଯାହା ହେବା ଦେଖାଯିବା ବୋଇଲେ, ଆର୍ ଆନିକରି ଆଇଛନ୍ ରେ ବାବୁ। ବେଶ, ବେଶ। ଆଗୋ ସତ୍ୟ କରାଇ ଭୈରବୀକୁ ଆଣିଲି। ଆର୍ କଂସ ଅଷ୍ଟମଲ୍ଲ ହସ୍ତେ ନାଶିଲି। ଆଗୋ ସତ୍ୟ କରାଇ ଭୈରବୀକୁ ଆଣିଲି, କଂସ ଅଷ୍ଟମଲ୍ଲ ହସ୍ତେ ନାଶିଲି। ସେ ରକ୍ତକୁ ଆଣି ଭୈରବୀକୁ ଦେଲି। ଆର୍ ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ, ଆର୍ ପୁଣି କହିଲା କଟାଳୀ। ଆର୍ 50 ସହସ୍ର କେବେ ପୂର୍ଣ୍ଣ ହେବ? ଆଗୋ 50 ସହସ୍ର କେବେ ପୂର୍ଣ୍ଣ ହେବ? ଆର୍ ସେ କଥା ଗଲୁ କି ଭୁଲି ବନମାଳୀ। ଖାଇବି ତୋର ବଂଶାବଳୀ। ଖାଇବି ତୋର ବଂଶାବଳୀ ବନମାଳୀ ରେ, ଖାଇବି ତୋର ବଂଶାବଳୀ। ବାବୁରେ, ଯେତେବେଳେ ଭୈରବୀ ମାତା ଜନ୍ମ ହେଲେ ବିଜୁଳି କନ୍ୟା ରୂପରେ, ବିଷ୍ଣୁ ଜନ୍ମ ହେଲେ କୃଷ୍ଣ ରୂପରେ। କୃଷ୍ଣ ଅବତାରରେ। ବାବୁରେ, ହଁ, ହଁ। ସେଇ ସମୟରେ ବିଷ୍ଣୁ ଭଗବାନ କାଏଁ କଲେ? କାଁ କଲେ? କଂସର ଆଠଟା ମଲ୍ଲକେ ମାରିଦେଲେ। ବେଶ, ବେଶ। ଆର୍ ସେ ଭୈରବୀ ଦେବୀକୁ ରକ୍ତ ଦେଇଥିଲେ ବାବୁ। ରକ୍ତ ଦେଇଥିଲେ। ହେଲେ ସେ ଆଠଟା ମଲ୍ଲର ରକ୍ତ ଶାନ୍ତି ନାଇନ। କେନ୍ତା କରି ଶାନ୍ତି ହେବା? ସେ ତ 50,000 ଯୋଦ୍ଧାର ରକ୍ତ ମାଗିଛେ। ମାଗିଛେ। ତ ତୁଇ ଯଦି ପାଞ୍ଚ ଖୁରି ଭାତ ଖାଉଛୁ, ତତେ ଗୁଟେ ଖୁରିରେ ଦୁଇଟା ଦେଲେ ତୁଇ ପେଟ ପୁରବୁ କାଁ? ନାଇଁ ହୁଏ ପିଲା। ତେଣୁ କରି ସେ ଶାନ୍ତି ନାଇଁ ହେଲେ। ହଁ, ହଁ। ତେଣୁକରି କାଏଁ ବୋଲିଥିଲେ କୃଷ୍ଣ ଭଗବାନକୁ? କାଏଁ ବୋଇଲେ? ଦେବାର ଅଛେ ତ ଦେ, ହଁ। ନାଇହେଲେ ତୋର ବଂଶ ସାରା ଖାଇଦେମି ବୋଇଲେ। ଖାଇଦେମି ବୋଇଲା। ତେଣୁକରି କୃଷ୍ଣ ଭଗବାନ ଚିନ୍ତା କଲେ, ଆଗୋ ଯହୁଁ ସେ କଟାଳ କରି କହିଲା, ମୋର ବଂଶ ବିନାଶୀ ଖାଇବି ବୋଇଲା। ଆଗୋ ଯହୁଁ ସେ କଟାଳ କରି କହିଲା, ମୋର ବଂଶ ବିନାଶୀ ଖାଇବି ବୋଇଲା। କି କରିବି ବୋଲି ମନେ ଭାବିଲି, ଆର୍ ତେଣୁ ମହାଭାରତ ଯୁଦ୍ଧ ଆରମ୍ଭିଲି ଯେ, ଦେଲି ପଞ୍ଚ ଶସ୍ତ୍ରକ ବନ୍ଧ। ଆଗ ତାକୁ ଦେଲି ବୋଲି ମୁଇଁ ସୁସ୍ଥରେ ରହିଲି, ଆଗ ତାକୁ ଦେଲି ବୋଲି ମୁଇଁ ସୁସ୍ଥରେ ରହିଲି। ଆର୍ ସାରଳା ଦାସର ଚିତ ମହାଭାରତ। ବିପିନ ପଦ ଯୋଡ଼େ ତ। ସାରଳା ଦାସର ଚିତ ମହାଭାରତ ବିପିନ ପଦ ଯୋଡ଼େ ତ। ବାବୁରେ, ଏହିପରି ଭାବରେ କୃଷ୍ଣ ଭଗବାନ ଜନ୍ମ ଗ୍ରହଣ କରିଥିଲେ। ହେଲେ ଯେନ୍ତା ମୋର୍ ଜନ୍ମ ବିବରଣୀ ତୁଇ ପଚରାଲୁ, ହଁ, ହଁ। ମୁଇଁ ଆଜି ବଡ଼ ବିପଦରେ ପଡ଼ିଛେ ପିଲା। ବୁଆ, ତୁଇ କାଁ ବିପଦରେ ପଡ଼ଲୁ? ମୁଇଁ ନାଇଁ ପଡ଼େ। ଘାଏ ତ ବିପଦରେ ପଡ଼ିଥିଲୁ ଯେ ବିଜୁଳି କନ୍ୟା ଉଦ୍ଧାର କଲା। ହଁ, ହଁ। ଏଛେନ୍ ଫେର୍ ତୋତେ କାଁ ବିପଦ ପଡ଼ଲା? ଏଛେନ୍ ବଡ଼ ବିପଦ ପଡ଼ିଛେ ପିଲା। କାଁ ବିପଦ? ବଡ଼ ବିପଦ ପଡ଼ିଛେ। ବଏଲେ ଇନୁ ଆର୍ ନି ବଞ୍ଚୁ ନ ତୁଇ। ବାବୁରେ, ତ ଇହାଦେ କେନ୍ତା କରମି ଜାନିଛୁ? କାଁ କରବୁ ଆରୁ? ମୋର୍ କାମଟେ କରବାକେ ପଡ଼ବା ତତେ। କିଏ? ତୁଇ। କାଁ କାମଟେ କରମି? କାଁ କାମ? ଘରେ ମତେ କବାର୍ ନି କରେ କରବାର୍, କାମଟେ କରବାର୍। ଯେ କାଣା ହେଇଛେ ଶୁଣଲୁ ନ? ହଁ। ବାବୁରେ? ହଁ, ହଁ। ସେଇ ଯମୁନା କୂଳେ 16 ସହସ୍ର ଗୋପୀଙ୍କର ମଧ୍ୟରେ ହଁ। ମୋର୍ ରାଧା ମାଇକେ ଦେଖିଛେ ପିଲା। ଯେ? ତାହାକୁ ଦେଖିକରି ମୁଇଁ ଭଲ ପାଉଛେ, ଟିକେ ଆନି ଦେବୁ ଯା। କିଏ, ମୁଇଁ? ମୋର୍ ଦ୍ୱାରା ହେ କାମ ନାଇଁ ହେଇପାରେ ନା ହୋ। କାହାର ଦ୍ୱାରା ସେ ହେବା? ନାଇଁ ହେଇପାରେ, ମୋର୍ ଦ୍ୱାରା ନାଇଁ ହେଇପାରେ ପିଲା। ଯେ ଶୁନ ତ। ହଁ। ତୋର୍ ପାଖେ ନବୀନ, ଅମର, ଆକାଶ ଆର୍ ମିଥୁନ। ଆର୍ ମିଥୁନ ଚକ୍ରବର୍ତ୍ତୀ। ହଁ। ଏନ୍ତା ଏନ୍ତା ଲୋକ୍ ଅଛନ୍। ହଁ। ପଣ୍ଡା ସାର୍ ବି ଅଛନ୍। ହଁ। ହେମାନଙ୍କୁ ଯାହାକେ ହଉ ଜଣେ ପଠା। ଏମାନେ ଖାଉ ପାର୍ଟି ବୋ ବାବୁ। କାଁ ବୋଇଲୁ? ଏମାନେ ଖାଉ ପିଉ ଖାଉ ପାର୍ଟି। ହେନ୍ତା କେ? ଯଦି ଖାଇକରି ପିଇତେ ବୋଇଲେ ଭଲ୍ ପଡ଼ତା। ଏମାନେ ପହଲା ପିଉଛନ୍ ଆର୍ ତାର୍ ପରେ ଖାଉଛନ୍। ତ କେନ୍ତା କର୍ମା ବୋଲୁଛୁ? ତୁଇ ଗୁଟେ କାମ କର। ହଁ। ସେ ବୁଢ଼ୀକେ ଡାକ। କେନ୍ ବୁଢ଼ୀ ବୋଲୁଛୁ? ସେ ବୁଢ଼ୀ। କେନ୍ ଆମ୍ମା କେ? ବାବୁରେ, କେନ୍ତା କର୍ମା ବୋଲୁଛୁ? ଉଦ୍ଧବର ମାକେ ଡାକ ଦେ। ଉଦ୍ଧବର ମା ଇ କବାର୍ ଛାଡ଼ଲେ ନା। କିଏ? ଉଦ୍ଧବର ମା। ନବୀନ ସରକାର ଡବଲ ଇଞ୍ଜିନ ଯେତେବେଲେ ହେଇଛେ, ଦରମା ବଢ଼େଇ ଦେଲା କେ ଫେର୍ କରୁଛେ ଏଇଟା। ଫେର୍ ଆରମ୍ଭ କଲେ ନ? ହଁ, ହଁ। ହେନ୍ତା କେ? ହଏ। ବୋଲେ ଡାକି ଦେମା। ଡାକ ଦେ। ହେ ଗୋପବାଲି ରାଧା ମାଇର ଗୁରି ଚେହେରା, ମତେ ମାରି ଦେଲା, ମାରି ଦେଲା ନା। ହେ ତାର୍ ଲାଗି ପାଗଲ ବୋଝା ହେଇ ବୁଲୁଛେ, କିଏ ହେଲେ ଆନି ଦିଅ, ଆନି ଦିଅ ନା। ଏ ତାର୍ କୁଚକୁଚିଆ ବାଲେ ସେ ଫୁଲ ଖୁଚିଥିଲେ, ମୁଇଁ ଭବ ହେଇ କରି ଚୁମି ଦେମି ଲାଡ଼େ ଗେଲେ। ଆର୍ ଦିଲବାଲା, ମତବାଲା, ଦିଲବାଲା, ମତବାଲା ରାଧା ସାଙ୍ଗେ ମୋର୍ ସତେ ପ୍ୟାର ହେଲା। ହେ ଗୋପବାଲି ରାଧା ମାଇର ଗୁରି ଚେହେରା, ମତେ ମାରି ଦେଲା। ମତେ ମାରି ଦେଲା, ମାରି ଦେଲା ନା। ରୂପବାନୀ ରାଧା ମାଇନ୍ ଗୁରି ଚେହେରା। ମତେ ମାରି ଦେଲା, ମାରି ଦେଲା। ବଜାରେଇ ବୁଲୁଛେ। କେ ହେଲେ ଆନି ଦିଅ, ଆନି ଦିଅ ନା। ତାର କୁଚକୁଚିଆ ବାଲେ, ସେ ଫୁଲ ଖୁଚି ଦିଲେ, ଅମର ହେଇ କରି ଚୁମି ଦେମି ଲାରେ ଗେଲେ। କୁଚକୁଚିଆ ବାଲେ, ଫୁଲ ଖୁଚି ଦିଲେ, ଅମର ହେଇ କରି ଚୁମି ଦେମି ଲାରେ ଗେଲେ। ଦିଲବାଲା, ମତବାଲା, ଦିଲବାଲା, ମତବାଲା, ରାଧାର ସାଙ୍ଗେ ମୋର ସତେ ପ୍ୟାର ହେଲା। ଆର୍ ଗୋପବାଲି ରାଧା ମାଇର୍ ଗୁରି ଚେହେରା। ମତେ ମାରି ଦେଲା, ମାରି ଦେଲା ନା। ତାର୍ ଲାଗି ପାଗଲ ବଜାରେଇ ବୁଲୁଛେ। କେ ହେଲେ ଆନି ଦିଅ, ଆନି ଦିଅ ନା। ଆଗୋ ଦୂତୀ, ତୁମେ ଯେନେ ଥିଲେ ବି ଧନ, ମୋର୍ ପାସ୍କେ ଟିକେ ଆସ। କେନ୍ତା ହେବା? ହେନ୍ତା କରି ଡାକଲେ ହେବା? ଟିକେ ଇମୋସନାଲ ହେଇକି ଡାକଲେ ସିନା ଦୂତୀ ଆଏବା। କେନ୍ତା କରି ଡାକମି ସେ ଫେର୍? ଟିକେ ଗୁଲଗୁଲା, ସୁଲସୁଲା, ପୁଲପୁଲା ହେଇକି ଡାକ ଦେ। ଚାହା ଗରମ ହେଇଯାଇଛେ ବେଟା। ଥଣ୍ଡା ହେଲେ ସିନା ଦିଆ ହେବା। ବାବୁରେ। ହଁ, ହଁ। ଗୁଲଗୁଲା, ସୁଲସୁଲା ହେଇକି କେନ୍ତା କରି ଡାକମି? ଟିକେ ଭଲ୍ କରି ଡାକ ଦେ। ଦୂତୀ ହଉଛେ ବୁଢ଼ା ବୁଢ଼ୀ ଲୋକ୍। ହଁ, ହଁ। ହେ ଶୁନି ପାରବା ନି ପାରବା। ତାହାର ଗୁଲଗୁଲା ସହି ନି ପାରେ। ହେନ୍ତା କାଏଁ? ହଁ। ବାବୁରେ ନବୀନ, ଡାକ ଦେମା ପିଲା। ବାବୁରେ, ଆରେ ଧନ ମାଲିକେ ମୋରେ ଦେଖିଲା ଦିନୁ ରେ। ଏ ମୋରେ ନଥ ପିନ୍ଧିକେ ମୋରେ ଦେଖିଲା ଦିନୁ ଗା। ଇ ମୋର୍ ମନ୍ ଲାଗେ ତନା ବନାରେ ସୁନା। ଆସରେ ମୋର୍ ନବ ନବୀନା। ଆସରେ ମୋର୍ ବିଦୁ ବଦନା। ତୁଇ ତ ଯେନ୍ତା ଗାଉଛୁ ନେ, ହଲିଆ ଗୀତ ଗାଲା ଲେଖାନ୍ ଗାଉଛୁ, କେ କେ ଥିଲେ ପାଖେ ହୁଲା ହୁଲି ନାଇଁ ଆବେ। ତ କେନ୍ତା କରି ଡାକମି ସେ? ଇମୋସନାଲ ହେଇକରି ଡାକ। ସବୁ ଡାକକେ ମୋର୍ ବାଖନି ଦଉଛୁ। ନାଇଁ ବାଖନିବାର, ଇମୋସନାଲ ହେଇକରି ଡାକବାକେ ପଡବା। ଇମୋସନାଲ ବୋଲେ? ଏ ଦେଖ, କେନ୍ତା ଡାକୁଛି। ଆଗୋ ଧନ ମାଲିକେ ମୋରେ ଦେଖଲା ବେଲୁ ରେ। ମୁଇଁ ହେନ୍ତାଟା ନାଇଁ ଧରି ଜାନେ। ଆଗୋ ନଥ ପିନ୍ଧିକେ ମୋରେ ଦେଖଲା ବେଲୁ ଗା। ମନ, ଏ ମୋର ଦିଲ ଲାଗେ ତ ନା ମନା ରେ ସୁନା, ମୋର ରାନୀ, ମୋର ଧନ, ଆସ ରେ ମୋର, ଆସ ରେ ମୋର, ଆସ ରେ ମୋର, ଆସ ରେ ମୋର ଦୂତୀ ନବୀନା। ଆସ ରେ ମୋର, ଆସ ରେ ମୋର ବିଦୁ ବଦନା। କାଇକେ ତୋର ଆଁସୁ କାଇକେ? ଆଁସୁ। ନି ବାହାରିବାର। ତ ହେନ୍ତାକେ ଡାକବାକେ ପଡବା। ଡାକବାକେ ପଡବା। ତାକେ ତ ଡାକିଦେମା। ଆରେ ଧନ ମାଲିକେ ମୋର ଦେଖିଲେ ଦିନୁ ରେ। ଧନ ମାଲିକେ ମୋର ଦେଖିଲେ ଦିନୁ ଗା। ଧନ ମାଲିକେ ମୋର ଦେଖିଲେ ଦିନୁ ରେ। ମୋର ମନ ଲାଗେ ତ ନା ବନା। ଇ ମୋର ମନ, ହେ ମୋର ମନ, ଇ ମୋର ମନ ଲାଗେ ତ ନା ବନା ରେ ସୁନା, ଆସ ରେ ମୋର ଦୂତୀ ନବୀନା। ଆସ ଗୋ ମୋର, ଆସ ଗୋ ମୋର, ଆସ ଗୋ ମୋର ବିଦୁ ବଦନା। ଆସ ଗୋ ମୋର ଦୂତୀ ନବୀନା। ବାବୁରେ, ଯେତେବେଲେ ସେ ଯମୁନା କୂଳରେ ମୁଇଁ ଦେଖିଛେଁ ପିଲା। ଶୁନ ତ। ହଁ, ହଁ। ଇମୋସନାଲ ହେଇକରି ଗାଲୁ ରେ ଆଜ୍ଞା ଦୁଇଟା ସହି ନି ପାରଲେ ଦେଖଲୁ। ଗୁଲଗୁଲା କାଣା ସହି ବୋଇଲେ ନାଇଁ କି? ହଁ, ଏ ଦୂତୀ ତ ଆର୍ ଟିକେ ସହି ନି ପାରେ, ପଲେଇ ଆବା, ସେ ଦବଡ଼ି ଦବଡ଼ି ନର୍ଦ୍ଧି ନର୍ଦ୍ଧି ପଲେଇ ଆବା। ପଲେଇ ଆବା? ହଁ। ତ ଡାକିଦେମା। ହଁ। ଆରେ କାଣା ମାଖିଥିଲା ଦି ଗୁଟା ଯେ ବାସନା ଯାଏ ଚଉହଟି ଏ ସୁନା, ବାସନା ଯାଏ ଚଉହଟି। ମତେ ଦେଖି କରି ହସି ଦେଲା ବେଲ, ନାଇଁ ପାରୁଛେ ତ ଡାକି ଏ ସୁନା, ନାଇଁ ପାରୁଛେ ମୁଇଁ ଡାକି। ମତେ ଦେଖି କରି ହସି ଦେଲା ବେଲ, ନାଇଁ ପାରୁଛେ ତ ଡାକି ରେ ସୁନା, ନାଇଁ ପାରୁଛେ ମୁଇଁ ଡାକି। କାଁ ହେଲୁ? ମୋର୍ ମନ ଆର୍ ବୁଝୁଛେ ବୋଲଛୁ କାଁ? ମୋଟା ଦେଖିଲେ ମୋଟା ଦବ ଦବ ଥିବି ବଢୁଛେ। କାଇ ଯେ ଥିବୁଛେ? ଏବେ ବାଲ୍ଟି ପୁରି ଗଲା ନ। ହେନ୍ତା କାଏଁ? ବାଲ୍ଟିରେ ସବୁ ଛିନୁଛେ। ହେନ୍ତା କାଏଁ? ଆର୍ ସୁନା କି ରୂପା କି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ସୁନା କି ରୂପା କି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ଇଟା ବିଭିନ୍ନ କରେ ଭାବନା। ଇଟା ବିଭିନ୍ନ କରେ ଭାବନା ରେ ସୁନା। ଆସ ରେ ମୋର୍, ଆସ ରେ ମୋର୍, ଆସ ରେ ମୋର୍ ଦୂତୀ ନବୀନା। ଆସ ଗୋ ମୋର୍, ଆସ ଗୋ ମୋର୍, ଆସ ଗୋ ମୋର୍ ବିଦୁ ବଦନା। ଏ ଧୀରେ ଧୀରେ କଲେ, କଲେ ତୁଇ ଆଗୋ ଦୂତୀ କାମ୍। କେତେ ଆଶା କରି ଡାକୁଛେଁ ମୁଇଁ ନନ୍ଦର ବେଟା। ରାଧାର ଚେହେରା ଦେଖଲା ଦିନୁ ଭୁଲି ନାଇଁ ପାରୁଛେଁ ରେ ମନୁ। ମାଇ ଚେହେରା ଦେଖଲା ଦିନୁ ଭୁଲି ବୁଝି ନାଇଁ ପାରୁଛେଁ ରେ ମନୁ। ଦୁତି ଗୋ। ଏ ଧୀରେ ଧୀରେ କଲେ କଲେ ତୁଆ ଗୋ ଦୁତିକା। ଧୀରେ ଧୀରେ କଲେ କଲେ ତୁଆ ଗୋ ଦୁତିକା। କେତେ ଆଶା କରି ଡାକୁଛେଁ ମୁଇଁ ନନ୍ଦର ବେଟା। ଧୀରେ ଧୀରେ କଲେ କଲେ ତୁଆ ଗୋ ଦୁତିକା। କେତେ ଆଶା କରି ଡାକୁଛେଁ ମୁଇଁ ନନ୍ଦର ବେଟା। ରାଧାର ଚେହେରା ଦେଖିଲା ଦିନୁ ଭୁଲି ନାଇଁ ପାରୁଛେଁ ରେ ମନୁ। ରାଧାର ଚେହେରା ଦେଖିଲା ଦିନୁ ଭୁଲି ନାଇଁ ପାରୁଛେଁ ରେ ମନୁ। ଧୀରେ ଧୀରେ କଲେ କଲେ ତୁଆ ଗୋ ଦୁତିକା। କେତେ ଆଶା କରି ଡାକୁଛେଁ ମୁଇଁ ନନ୍ଦର ବେଟା, ମୁଇଁ ନନ୍ଦର ବେଟା। ଆରେ ଆସ ଗୋ ଗୋପର ଲମ୍ପଟି ନାରୀ, ସ୍ୱର୍ଗରୁ ନାରଦ ଆସିଲା ପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଗୋପପୁର ବାର୍ତ୍ତା ତୁ ଜାଣୁ ସିନା, ଆସ ମୋର ଦୁତି ନବୀନା। ଆଗ ତୁ ଆସିଲେ ସିନା ମୋର ଆଣିବୁ ନବୀନା। ଆଗ ତୁ ଆସିଲେ ସିନା ରେ ମୋର ଆଣିବୁ ନବୀନା। ଆର୍ ଦୁତି ସଖୀ ଚାନ୍ଦ ମୁହିଁ ରେ, ସୁନା ମୁହିଁ ରେ, ସତେ କାମ ବସେ ହେଲି ବଣା। ଦୁତି ସଖୀ ଚାନ୍ଦ ମୁହିଁ ରେ, ସତେ କାମ ବସେ ହେଲି ବଣା।